एई भूत कहानीटा स्टार्ट हेउछि गोटे लव स्टोरी। पुओर ना हेउछि रनी आउ झिओर ना हेउछि रोजी। सेमाने परस्पर को बहुत भल पाउथिले। दुई फैमिली राजी न हेबारु सेमाने घर छाड़ी पळाइले पुओर माउसी घरकू। आउ से गाँ ना हेउछि कुलुसर। से गाँटी भयंकर थिला, जंगल घेरी रही थाए। सेई गाँ को सरकारंको सहायता मिली नथिला। आउ से गाँ रे मोबाइल नेटवर्क भी मध्य न थाए। आउ से गाँ रे बहुत दुष्ट शक्ति मानकर बास थाए। दिनकर कथा रोजी को झाड़ा लागिला। ମୁଁ ଝାଡ଼ା ଯାଉଛି ଯାଅ ବେଲେ ଯାଅ ସନ୍ଧ୍ୟା ହେଲାଣି ଯାଅ। ହଁ ପାଣି ପଡ଼ିଗଲା ମୁଁ ଝାଡ଼ା କେମିତି ଯିବି। ଆଜି କ'ଣ ପାଇଁ ମୋତେ ଏମିତି ଲାଗୁଛି ଯେମିତି କେହି ଜଣେ ମୋତେ ଦେଖୁଛି। ଏଇଟା କ'ଣ? ପାଖକୁ ଯାଏ ଦେଖିବି। हे भगवान मत रक्षा करिबो। आनिबि कि नहीं जाए आनी कि देखे एटा कौन। मते एमती कौन भल लगुचे जमीती कहीं जड़े मत पछरू चाहूँचे जाए खोलिकी देखे। जाऊ राति 10टा होला जाऊ एतक आसी नथिलु टिके काम होतिला जे लेट हेगला खाइ फसाइलो ना। हां समस्त खाइ साले ना आउ सब खाइ साइलो त। हां तब हो से जो खाइ नाती सोई जीती बाट देई रे सोई जीती। हां किरा देह खराब जी देह खराब कोन जे सुनु नाती डाकले आउ। हां तू फैसल ना। हां मैं खाइ साले। हो तू यार सुई पड़ म जाओ सुई पड़ तू खाइ दे जे ना मैं खाइ ना आसी जी। हां हो जा सुई पड़ जा मोटा बात 10टा होला ना किना खाइ। हां हम जाऊ जी हो जा। रची रचिता बाट फुल्ल
ସେଇପଟେ ବାଟ ଖୋଲି କିଏ ବାଟ ଏମିତି କାହିଁକି ହେଉଛି ମୋ ସାଥିରେ ମାଉସୀ ତ କହିଲା ଭିତରେ ରଜିତା ଅଛି ରଜିତା ତ ନାହିଁ ରୋଜି ମାଉସୀ ତ କହିଲା ସେ ଭିତରେ ଶୋଇଛି ବୋଲି ଏମିତି କାହିଁକି ହେଉଛି ହେ ଭଗବାନ ଇଏ କ'ଣ ହେଉଛି ମୋ ସାଥିରେ ଗଲା କୁଆଡ଼େ ଆଉ ପୁଣି କେତେବେଳେ ଅଛି କି ଆଉ ଯାଇ ଦେଖେ ତ କିଛି ତ ଦେଖାଯାଉନି ଲାଇଟଟା କୁଆଡ଼େ ଗଲା ଏଇଠି କ'ଣଟା ଥିଲା କୁଆଡ଼େ ଗଲା କେଜାଣି ରୋଜି ତମେ ଏଠି କ'ଣ କରୁଛ ଶୁଭା ଯାଉଛି କି ନାହିଁ କୁହ ରୋଜି ଆରେ ଉପରେ ଶୋଇବା ଖାଲି ତଳେ କ'ଣ ଶୋଇଛ ଏଇ ବେଡ଼ି ରୋଜି ଖଟରେ ତମେ କ'ଣ କରୁଛ ତମ ଶୋଇବାକୁ ଜାଗା ନାହିଁ ଶୋଉଛ କି ନାହିଁ ଏତେ ରାତି ହେଲାଣି ମୋତେ ଡରଉଛ ନାଇଁ କି ତମେ ଭାବୁଛ ମୋତେ ଏମିତି ଚୁଟି ଦେଖିଲେ ମୁଁ ଡରିଯିବି ନାଇଁ ଦେଖି ତମ ବଦନଟା ଟିକେ ଦେଖିଲ ଦେଖି ଇଏ ବୋପା ମା ଇଏ କି ରୂପ ତୁମର ଏ ବାଳ ରୋଜି ତମର ଇଏ କି ଅବସ୍ଥା ରୋଜି ଶୁଣିଲ କି ନାହିଁ ସବୁ କିଏ ଏମିତି କଲା ରୋଜି ରୋଜି ମାଉସୀ ଡାକିଲେ କେହି ଶୁଣୁନାହାନ୍ତି ଲାଇନ୍ ପୁଣି ଅଫ୍ ହେଇଯାଇଛି କ'ଣ କରିବି ହେ ଈଶ୍ୱର କ'ଣ ହେଇଯିବ ଇଏ କି ବେଶ ତୁମର ରୋଜି କ'ଣ ଜାଣିପାରୁନି ତମ ନାଁ ତ ରୋଜି କିଏ ତୁ ମୁଁ ତ ଜାଣିଛି ତମେ ମୋ ସ୍ତ୍ରୀ ବୋଲି ଏମିତି କ'ଣ ନଉଛ ତୋ ସ୍ତ୍ରୀ ଯାଇଥିଲା ମତେ ମୁକ୍ତ କରିଛି କୁଆଡ଼େ ଯାଇଥିଲା ସେ କୋଉଠିକି ଯାଇଥିଲା ତ ଜାଣିନି
ଚୁପ୍ ଚୁପ୍ ଚୁପ୍